ကျန်းဖက်မင်းအောင်လိုင်းစစ်ကောင်စီထံမှတင်ငဲညီနောင်သိမ်းရသည့် drone ဗုံးဒီများအကျန်းဖက်စစ်ကောင်စီကိုပြန်တိုက်ခိုက်မည်ဟု Federal Wings အတည်ပြုသည်ကိုပိုင်ဒီဇိုင်းအသစ်ရေးဆွဲထုတ်လုပ်ထားသည့် drone များဖြင့်တိုက်ပွဲဝင်နေဟုဆိုသည်အကျန်းဖက်စစ်ကောင်စီထံမှသိမ်းပိုက်ရရှိသည့်ဗုံးဒီများကိုအသုံးပြုကာပြန်လည်တိုက်ပွဲဝင်မည်ဖြစ်ကြောင်းကရင်အမျိုးသားအစည်းအရုံးဦးဆောင်သည့်တော်လန်ရေးပူးပေါင်းတပ်များနှင့်အတူတိုက်ပွဲဝင်နေသည့် Federal Wings drone တပ်ဖွဲ့ကအတည်ပြုထုတ်ပြန်သည်တင်ငဲညီနောင်ရှိအကျန်းဖက်စစ်ကောင်စီတပ်ရင်းများအပါအဝင်ဗျူဟာတစ်ခုလုံးကိုသိမ်းပိုက်ပြီးလက်နက်ခဲယမ်းများစွာသိမ်းပိုက်ရရှိပြီးနောက်ယခုကဲ့သို့အတိပေးလာခြင်းဖြစ်သည်စက္ကစ drone တွေနဲ့စက္ကစအသီးနှံတွေကိုတုံးပြီးစက္ကစအကုန်းတွေကိုပြန်ဝန်းရမှာဘလောက်ပျော်စရာကောင်းသလဲငါချင်းစီနဲ့ငါချင်းကျော် drone တပ်ဖွဲ့ကအတိပေးသည်ထို့ပြင် Federal Wings ၏ကိုပိုင်ဒီဇိုင်းအသစ်ဖြင့် drone များအောင်မြင်စွာတိုက်ပွဲဝင်နေပြီဖြစ်ကြောင်းလည်းအတိပေးထုတ်ပြန်သည်တိုက်ပွဲအတွေ့အကြုံတွေမြေပြင်လိုအပ်ချက်တွေနဲ့ပြုလည်ပြင်လည်မှုတွေကိုပေါင်းစပ်ပြီးလိုအပ်ချက်နဲ့အကိုက်ညီဆုံးဖြစ်မဲ့အနေအထားကိုအဖွဲ့တွေကကိုယ်တိုင်ဒီဇိုင်းရေးဆွဲပြီးထုတ်လုပ်ထားခြင်းဖြစ်ပါတယ်။ယခုကိုယ်ပိုင်ဒီဇိုင်းတစ်ဟာတည်ဆောက်မှုပုံစံရိုးရှင်းပြီးတက်စင်ရမြန်ဆန်လွယ်ကူတဲ့အပြင်ပါဝင်တဲ့အစိတ်ပိုင်းတွေနှဲပါသွားတာကြောင့်ယခင်ထက်25ရာခိုင်နှုန်းခန့်ပိုမိုပေါ့ပါပါတယ်။ခုလည်း Federal Wings ကဖော်ပြသည်လန်ဒန်ဆက်သွယ်ရေးခက်ခဲသည့်ဒေသများ၌ကြောပိုးတည်ဆောင်နိုင်ရေးဒီဇိုင်းထုတ်ထားကြောင်းလည်းအသိပေးသည်။ယခင်ကတော့စိုက်ပျိုးရေးသုံးဒရုန်းကိုယ်ရည်တွေကိုမှာယူပြီးတိုက်ပွဲမှာအသုံးပြုဖို့ထပ်ပိုးပြင်ဆင်ခဲ့ကြပါတယ်။ဒီလိုထပ်ပိုးပြင်ဆင်ရမှာမလိုအပ်တဲ့ထပ်တိုးလေးချိန်မှရများပြားခဲ့ရပြီးယခုကိုပိုင်ဒီဇိုင်းအသစ်မှာအဲ့ဒီအားနည်းချက်တွေအကုန်လုံးကိုပြင်ဆင်လိုက်နိုင်ပါပြီ။ဒရုန်းတွေရဲ့စတိုးတက်လာမှုတွေကိုပုံတွေမှာပြထားပေးပါတယ်။ခုလည်း Federal Wing ထုတ်ပြန်သည်မြဝတီရွှေကုတ်ကိုတည်င်းကရင်ပြည်နယ်မြဝတီမြို့ပေါ်မှာစစ်ကောင်စီတပ်ဖွဲ့ဝင်တွေရှိနေစေဖြစ်ပြီးမြို့လဲပုံမှန်နှီးပါလဲပတ်နေတယ်လို့ဒေတာရင်းစစ်ရေးတည်င်းရင်းမြစ်တွေထံကသိရပါဗယ်။ထိုင်းမြန်မာချစ်ချည်ရေးတရားဂိတ်မှာအကျန်းဖက်ဗမာစစ်သားနဲ့အကျန်းဖက်ဗမာရဲ့ပူးရဲလုံခြုံရေးယူထားသလိုရှေရန်ယုံနဲ့စရဗယုံလည်းရှိနေသေးတယ်လို့မြဝတီမြို့ရှိကရင်လက်နက်ကိုင်အဖွဲ့တစ်ခုရဲ့တည်င်းရင်းမြစ်ကပြောပါဗယ်။မြို့ရင်းမှာလူသွားလူလာယင်သွားယင်လာပုံမှန်အတိုင်းရှိပြီးနေဆက်တရားဂိတ်လည်းဖွင့်ထားတာတွေ့ရတယ်လို့မြို့ခံတဦးကအခြေအနေကိုပြောပြပါဗျ။တတိနဲ့နေရတာပေါ့ကြောက်တတ်တဲ့လူတွေကတော့အစောပိုင်းကမဲဆောက်ဖက်ကိုရွှေ့နေကြပြီလို့အဲ့ဒီမြို့ခံကဆိုပါဗျ။ဒီကနေ့မြောက်ရီမြို့ရင်းကဗန်တွေမပိတ်ထားပေမဲ့ဗန်နောက်ပေါက်ကနေဝန်ဆောင်မှုပေးနေရတဲ့အခြေအနေဖြစ်နေတယ်လို့သိရပါဗျ။မျိုးပေါ်မှာတာဝန်ကျတဲ့ဌာနဆိုင်ရာယာရုအကြီးပိုင်းတွေကတော့ပြောင်းဖို့ရွှေ့ဖို့ပြင်ဆင်ထားတဲ့အကြောင်းမြောက်ရီမျိုးရှိကရင်လက်နက်ကိုင်အဖွဲ့တစ်ခုရဲ့သတင်းရင်းမြစ်ကအတိပေးပါဗျ။ဒီမနက်ပိုင်းအထိမြောက်ရီမျိုးရဲ့မြေပြင်အခြေအနေကိုဆက်သွယ်မေးမြန်းမှုအရမျိုးပေါ်ကဂိတ်တွေရုံးတွေမှာအကျန်းဖက်ဗမာစစ်ကောင်စီတပ်ဖွဲ့ဝင်တွေတက်ဆွဲထားစေလို့သိရပါဗျ။မြဝတီမှာမျိုးဆောင်တက်ဖြစ်တဲ့အမှန်နှစ်ရ85ခြေလင်းတက်ရင်၄ကေကောအမြောက်ကုန်းမြဝတီရွှေကုတ်ကိုလမ်းဟောင်းကဗျူဟာကုန်းနဲ့မြဝတီရွှေကုတ်ကိုလမ်းတက်မှာချထားတဲ့တက်စခန်းတို့ကျန်ရှိနေပါသေးတယ်။မြဝတီနဲ့ကဲ့ရက်ကတင်ငန်းညီနောင်ဒေသရှိအခြေချစစ်ဗျူဟာနဲ့ခြေမြန်တက်ရင်၃ရင်းကတော့ကရင်အမျိုးသားလူမျိုးရေးတက်မတော်ဦးစီးတဲ့ပူးပေါင်းတက်တွေသိမ်းယူထားပြီးဖြစ်ပါတယ်။မြဝတီမှာကြန့်ရှိနေတဲ့တက်တွေကိုလက်နက်ချဖို့ညှိနှိုင်းနေစေဖြစ်တယ်လို့ကရင်လက်နက်ကိုင်အဖွဲ့တစ်ခုရဲ့သတင်းရင်းမြစ်ကပြောပါရယ်။ထိုင်းမြန်မာနယ်စပ်ကုံတွယ်ရေးမှာအချက်ချာကြတဲ့မြဝတီမျိုးမှာအကျန်းဖက်ဗမာစစ်ကောင်စီတက်အပြင်နေကြားဆောင်တက်နဲ့အခြားကိုင်းရင်လက်နက်ကိုင်အဖွဲ့တွေလည်းရှိပါသေးတယ်။အကျန်းဖက်စစ်ကောင်စီတက်မြဝတီမျိုးကနေစုခွာသွားရင်တော့မျိုးရဲ့တည်ငြိမ်ရေးကိုကရင်လက်နက်ကိုင်အဖွဲ့တွေညှိနှိုင်းလုပ်ကိုင်ကြဖို့စီစဉ်ထားတယ်လို့လည်းကြားသိရပါရယ်။ဝမ်းမှုကြုတ်စောမှုဟဲကွယ်လွန်သွားသောလူကြီးယောဂါဖြင့် KAU ကရင်အမျိုးသားအစည်းအရုံးတက်မဟာငါးမှုတော်ခရိုင်ဤတက်မဟာမူဟောင်းဘုံမှုကြုတ်စောမှုဟဲဤဂူသွင်းတင်းကြိုစာပနအခမ်းအနားကိုဧပြီလ5ရက်နေ့ကဇာတိရွာဖြစ်သည့်ဥရိထတွင်ကျင်းပပြုလုပ်ပြီးစီးခဲ့သည်ဟုသိရသည် KAU တက်မဟာငါးပြောခွင့်ရဒုတိယဘုံမှုကြီးစောကလေးတို့ကအသက်ရွယ်အရတာဝန်ကနေနားတဲ့အချိန်မှာနေကောင်းရင်တော့သူ့ကိုတက်မဟာရဲ့အကြံပေးဖြစ်ထားမယ်လို့ဆုံးဖြတ်ထားတယ်။ဒါပေမဲ့အိမ်မှာသူပြန်လာပြီးတလတော်မကြဘူးလေဖြ။သွားတော့သူလဲပါမလုံးလို့မရတော့ဘူး။သူကွယ်လွန်တဲ့အချိန်မှာတက်မဟာရဲ့အကြံပေးဖြစ်ပေါ်တော့ဟုပြောသည်။
ว่าเย่กี่ยินตอนนี้ต้องมาดูพิธีผมมุ่งจะสอนมือให้กวนลงใจหน่วยสนิทพิธีพี่น้องไปทุ่งตาชาวอุ่นเนี่ยต้องมีเจ้าเจียเขจังตียาดีผมมุ่งจะสอนมือให้มาเกวนลงเขียนหน่วยพิธีเกิดตอนนี้งานเสร็จนี่กาละตอนนี้ด้วยจงกูเชื่อกันท่าดอสามีนาบังชื่อเสียชีกูรันย์ทุบปฏิสาวตะอุกูเลย สกอกายบาดาพี่ยิ่งตาทวีเกิดดีแต่คนเสียตรงนี้ชีวิตพี่ดีผมมุ่งจะสอนมือให้ดีแต่มหาหมู่ดาวเองกูน่าอยู่กันตั้งหลายปีแล้วด้วยในพี่เวรนาโก้ซาเต็งขันใจยากาปีเกิดดีเอเปรียลในเย็นนี้ด้วยกวนลงเกจิพี่ดีตัวดีแต่ทางกูอยากเช่าเสกูคุณนี่ด้วยก็ยังมีดาลุ่มยาวยิ่งเต็มรอเรดูแต่ตาพี่ซาเต็งว่ายาวปีดูเจ็ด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 จี ปูปูจีปูมูดูดีอาปูมูจีปูมูจีเน่ปูมูโจซาดีเส้นเส้นดอยารุมยาเปย์แข่งเกียดีแต่ทางกูอยากคุณเสรีคุณเนี่ยด้วยดูจะใส่หมูอพี่ซาเต็งดาวเวนทันสังกาแต่ใส่หมูจะสูหมูดูจะควยหมูจะควยหมูดูจะเย่หมูจะเย่หมูแต่มหาบิวหาหมูซาดีดาวเวนทันสังบีนาวในทางเส้นเนี่ยคุณเนี่ยมาในทางเนี่ยเส้นเนี่ยคุณเนี่ยที่เรียนแต่มหางาแต่มหาหมูดาวเวนกูดาวเวนทันสังเกียดี อาจารย์พ่อประมาณสิบกว่าสิบก้าเหนียวรีมิวสิเนี่ยมาสีวายเป็นเนี่ยชาวโปรตุเกสเป็นยามาเวจีมิอาโกยาวังกับยามามิวดาลีจางไลเน่เมื่อสองมิวมาตั้งสิยังคงมิวตุเตสังเคบีน่าวเลชีด้วยท่านาสัญญาสีมิอาอาเต็มเป็นเส้นทางยังจะท้าดีหูเหนียวรีมิวเนี่ยมาสีวายเป็นมิดาซูเวนต์อุกาเปียวดีมันนี่ก็นี่เลยบังก้าเวนันเวสุขันบี โยกะสิวายเดมารีเอการีโคบีแต่ร้านในการนี้ไม่เศร้าลาเรลียงกูเต้โอไลตาบาเบยามาสิวายเป็นโนปกลิกาเป็นหน่วยงานวิริเตทุกฮานาสัญญาอยากชีเรมิตาซูเรลายาเมโซบีเต็มเปลี่ยนท่าใครเนี่ยช้าเส้นเนี่ยตามแมงวันนั้นก็รอลาเกทุ่มเมลียงซีเซมามาปาบูฮูเป็นวันนั้นมิตาซูวิงกับเปียวดี กี่ยมิวดาลุมยาวีเต็มรอผู้วางแต่มียาอีสักครั้งเดินได้ไปด้วยกี่ยมิวดาลุมยาวีเต็มรอประตูอันยังแข็งลาดอจันเพ็ปมาสิกองสีเต็มเพื่อเวียนยาโกลายเอาคอยอยู่เจ็บพี่กี่ยมอยู่เบกะและเนชาเสตตงเวียนยาโกสีลาเจมสีเต็มลุมบ่าวเวียนตันตัวยาจังท่านเดินทางนำยาเบกะยันนี้มันน่าไปหน่วยยีตาพบยาจ้าดอเลยนัดลมยาวีมิวรินสิกองสีเชียงยงขยายมิวเนยสักครั้งซาซาซายงยีเดินได้ไปยง ยาเรนแต่สวยท่าดีอาจารย์พ่อประมาณสิบกว่าสิบเจ็ดพ่อมีอาชีพนี้ดีจังเนี่ยมิวรินดีตาแข็งมีตัวลายยังเวมูมาเปียชีนี้ดีจังมิวรินมิวแข็งมีกับเปียดีมิวรินมิวแข็งตัวอู้ก็คุณเนี่ยคุณเส้นอาจจะก้าวหนีนี่เลยแต่เพื่อแต่ไม่ใจอาบูมิวกูก็ยังเนี่ยจะส่งตัวไปนี่เลยนั่นแหละจีเนี่ยหัวหน้าบดีหน้าเป๋อเหยื่อกว่าตาเรียก้าวตัวลายนี่เลยเชื่อมิวรู้เรื่องอะไรชีนี่เลยหูเปียดี เอเปรียลงานยังนี้ก็ยังมีดาลุ่มยาวีเต็มรอบผู้วางจะเผยมียาอีมียาวีสิอาจารย์เพื่อประมาณสิบกว่าสิบเจ็ดสักครั้งเดินได้ไปพิบวาบีน่าท่านนั่งเงียบเงาอยู่เฉยใจเนี่ยมาแต่ยงก็เอเปรียลเช่าเย็นนี่สวยพี่ยังกงมาไม่เศร้าตัวเย็บบริจังคือยี่สิบเดือนตั้งเงินไปยังท่านนั่งเงียบกูจังจะสาบีบุกเข้าไปน่าอยากคุยรูปแบบยามาวิจิมียาโก้แต่สามุพิบวาลาจิมพี่ดี ทุกตัวมีวิญญาณและสิ่งที่ยืนในดีดอเลยลุงกุญย์สามีนามยาบริจันพะมาสิกังสีวันนี้ลีจังก์ขอทบทวนสิ่งที่อุชอยยังสังกาในเสด็จดามยาเป็นมีพิบีสิ่งที่กัลลีจังมาปงเจมีหูแต่ดามยาเป็นในจังมีวิญญาณกับเปียวสุจัดดีอาจารย์พะประมาณสิกังสี ไปดูโซโดนิกาเกย์ยูนี่เนี่ยอาจารย์พ่อประมาณสิบกว่าสิบเอ็ดก็นั่นแหละชาลาเร่แต่เพื่อเว้นเช้าอย่าเสกคนอู้กูตุลุยเซน่ามาบ่าวเอ้อาจารย์พ่อประมาณสิบกว่าสิบเอ็ดเปลี่ยนปู่บุอาจารย์ไม่ใช่เด็กเปลี่ยนเสียงนี่เลยอาจารย์พ่อประมาณสิบกว่าสิบห้าเสียยากรรมแม่ไม่ตีพี่เนบีตุลุยเปลี่ยนปู่บุนั่งเงียบกับกูเอาโจนี่เร่ลูกเกย์ยูเปียวกุญยาปู่กูไปดูโซโดนิกาเปียวว่าเร่ กี่มิวตาสิยงกี่ยูนี่เนี่ยคงได้ข่าวสิเดก็ดูเลสุยาพิบุจูซานีบีพิเลพิโตเมลูกี่ยูบ่หูอโลมูซังปูโซโตนิกาเปียววาเร่
在没有牛奶，他们的节约物，真怕不嘛是这个。伢吃不着，利用着棉片、绷带那边，包括等棉裤、毛了棉袜、冰夹那样，真怕不嘛是这个。伢吃不着，再利用着棉片、绷带那边，包括等棉裤、毛了棉袜、夹那样，将地大比度棉个标的。今年棉裤拿一粒生啊，明年文件吃嘛啥等于？在没有牛奶，他们的节约物，真怕不嘛是江西的棉个。代理人名、drone 名片、实代本件内件片章、代理人内身 drone 东身片、他们的职员内个本名、在场内件片章的是亚的。在没有嘛本件内人，不他妈东件接的。内因内拉接人，没了名没有干内吧，咋内亚的？本件内人代理人那是十八三亚 drone 东西来变内的，和其他比度的物价表述的。图片多人也得名个嘞，是到买南市场那就转到。肉面片，单片带开木面是那边，手瓦带开木面锅，而且你一些电影嘛，特定图片迷糊，得三样多人也得打的出个表述的。